ကတည်းကအင်းအောင်တဲ့ဘွားကြားမှာသင်ကန်ဒီလန်ကြောက်လာတော့မရဲတင်ကြီးတော့လေသဘောကျတယ်အေးရှင်တို့ပဲဝိုင်းအားကျတယ်ဒီကဖောက်ချိနေတာချိတာသင်ငယ်ကြီးတွေလည်းစကားပြောတာမဝတယ်ဟိုမှာအကျိုးရောရောက်လာတယ်ဘူးဝင်တာမျိုးမျက်ပြောက်တော့အကြောင်းခံနိုင်မဟုတ်လားကွယ်ဘယ်တော့ချိနေလဲသူသွားလေရပိုင်လေရဖြစ်အောင်ကျောင်းပိုင်းအိတ်ကလေးနဲ့လွှဲခိုင်းထားအောင်မယ်။ဘာလို့ပြန်ပြောရဲလို့လား။ဟာရှင်တို့ကရှင်တို့အားလုံးကလေသူ့လူကိုပဲသိလောက်ကြတယ်။ကျသွားပါမယ်။ဟုတ်ပါပြီ။ဟဲ့။ဆရာနိုင်ွယ်ပြုံးလာခဲ့ပါဦး။ဟမ်။နိုင်ွယ်ပြုံးဖို့9မိနစ်လိုသေးတယ်ခမ။တော့အဲ့တော့မမြန်ပါလောက်ရမှာလေ။နိုင်ွယ်ပြုံး9မိနစ်စောင့်ဖို့။ဆရာတိကျမှာတိတ်တာ။ကဲ။ကိုတိကျရဲ့တပတ်ပြည့်ပြည့်မပြည့်ပြည့်သွားမယ်လား။ยาคู่อเมียนกวาดได้อ่ะมันจีนัดเนี่ยเปลี่ยนไปเนาะเออเผาะเป็ดพี่อ๋อเนี่ยบาเลยกวาดได้นี่หมดชอบมาเต็ดเนี่ยมีด้วยกูอฉิ่งเสียอติถัดซ้วยท่าติชิ่งลุอเม็ดแต่ละอูมันกูอโทมาเต็ดเนี่ยลูกเปล่าท่าเลยน้อมีแล้วพาซะพี่รอมีตังค์เงินนี่สิโหไม่ตั้วหรอกมีเนี่ยตะซินเนี่ยสะโดษันโหเลยตลอดรู้สิโหอภิอภัยด้วยไล่ตัวเวจีกิสาโกชินอปิโอลงอ่ะโหเนาะมีลามีใส่นี่มาถ่ายมีมวยงาซ่าราโหวะต้าดุทูซ่าราโหโลวะโลวะไม่โลวะဟာမီကိုရေးထားတယ်ဒီဆွဲထားတဲ့ဒီအချိန်ကြီးရတဲ့မှာမီစန္ဒီယာတီးတဲ့အချိန်တစ်ချိန်ထပ်ဖြစ်တာနော်မီစန္ဒီယာတီးတတ်တယ်ဆိုတော့မစ်စီယာကိုတီးထားတယ်မီကပြင်းမှစန္ဒီယာတီးတာနော်မီရဲ့အဲ့လိုဈေးမစရဘူးလေဂီတဆိုတာလူစိတ်ကိုနူးညံ့သိမ်းမွေ့စေတယ်ရင်ကျင်းမှုအမှုပညာလည်းဖြစ်။အကြောင်းမလို့ဒီအတွက်စံရပလုံးကိုထားပြီး။ညာလာနေတာ။မီအေးနေအတန်ကြောင်တေးဒီကူကအင်းအတုံးအဲ့ဒါဖြစ်လာပြီ။အဲ့တော့ကိုနဲ့ကိုလူတွေအတွက်မီယာစံရလက်တံနဲ့အခါမယ်ဟမ်။လောက်လေ။ကိုမရဲ့အမေကိုမီယာနားခံမှာပေါ့။ทำไมไม่เอาก็เปลี่ยนให้นี่มันมะล่ะထားကျင်တော့အောင်ကိုမြင်လို့လေ။မင်းအော်ပေါ်လာလို့မျိုးချစ်တယ်အဲ့ဒါရုံး။ရှင်ကခုမှကျမကိုလာပြီးရင်းစကားပြောနေတာလား။ရှင်သိနှောက်ကြပါပြီ။ရှင်ကကျမမောင်းရဲ့။ကျမရေတော့မယ်။ရှင်ကဖြစ်သွားရေတော့။
ွဲမဲမဲဖြူပွဲလာကြစကားဖွင့်ပေးလားဟုတ်ပါတယ်ကားဖိတ်ထားပြီးမှပဲ။ဟုတ်။ဒီမှာပါဖိတ်တာပဲ။မနေ့မိုးလေးတကားဖိတ်ထားပြီးသားဖြစ်နေရမှာပေါ့။ဥမာဟာကအဲ့ဒီအညာမှာအဲ့။ဟော။ဝင်းကလေးနဲ့ခက်နေပြန်ပြီ။ဟုတ်တယ်နော်။မင်းအဲ့လိုမခနဲ့နဲ့။မင်းဖြစ်တယ်ဆိုရင်အဲ့လိုလေးတိုင်ညနေမပြောနဲ့။မင်းသိဘူး။မင်းကို့ရည်စားစကားပြန်ပြောနေတာလား။ဟုတ်။တော့လည်းမ။မင်းလား။သူ့ချစ်မှာ။မုန်းတယ်။ဥမာမုန်းတယ်။မောမောမောမီလေးကိုမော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 ကဘာကြီးဆုံးအောင်မောဟုတ်မှန်နော်မင်းကနာကြပြက်ကောက်အောင်မလုပ်နဲ့ဟောဖြစ်မှဖြစ်ရလေကိုမိမ့်ပါရဲ့မီးကကိုကိုစိတ်ဆိုးနေမှန်းသိလို့ကိုကချော့နေရတာမီးရဲ့ဖြူပွဲရပြရဘာလို့လဲပူတင်းဟုတ်ကဲ့ဆာกูฉิดหึฉิดปูฉิดมีเป๋ร้องว่ามาไม่ฉิดแค่ปูอะคู่แลไม่ฉิดปูนอนแลไม่ฉิดปูนี่เสียตีนหมดใต้ปั่นแค่ล่ะพอสีเยตะคู่เวงแก่ล่ะเป๋ฉิดติติหนองตายัดล่ะเสียมั้ยติล่ะမင်းတို့တော့ကြောက်เสียကောင်းလိမ့်မယ်လို့မထင်ထားခဲ့မိတာကိုအမအတမတန်ပန်ရှင်းဖြူစင်တဲ့အယုတ်ကလေးတယုတ်လို့သဘောထားတယ်ရိုးသားဆိုကိုခံစားတာကိုတော့မင်းအသက်ငယ်ငယ်နဲ့တော်ကြောက်เสียကောင်းတယ်မင်းမကယ်ပြောင်းမင်းပါဖြစ်စင်တယ်ကိုပါလုတ်ပေးရတယ်ဒီလိုမြင်မြင်ဆန်ဆန်ကြီးလက်ထက်လိုက်တယ်ဆိုတာကမင်းကိုမရမှာဆိုလို့ပြီးတော့ကိုအသက်ရွယ်ကြောင်းဥမာမင်းမင်းအဲ့ကိုပြန်ကြည့်နေကောင်းပြီ မင်းတို့အိမ်ပြန်ခွင့်ပေးလိုက်မယ်ဒါပေမဲ့မင်းကကိုယ်စနီးမရဆိုတော့မင်းအချိန်တိုင်းတော့အိမ်ပြန်လာမယ်မေဟဲ့ဟဲ့ဟဲ့ဘယ်လိုဖြစ်လာတာလဲနှုတ်ဆမ်းမအောင်သမီးရင်ကုန်တာတမီးရင်ကလာလာလာမင်းစီကိုပြန်လာတာမင်းလည်းပဲတမိနေရောမယ်မာဘာဖြစ်လိုက်ကြတယ်ခုနကလေတမိအရင်ချုပ်ချက်တာပဲကျိုးပါအောင်မအန်တီတမိခုလိုစိတ်လှုပ်ရှားတာမျိုးတစ်ခါမှအန်တီမကြုံဘူးကျွန်တော်ဘာမှားတယ်ကျွန်တော်မသိနိုင်အောင်အဲ့ဒီထားမိတာကကျွန်တော်မိ့အပေါ်မှာစေနာထားတယ်လို့အမကကျွန်တော်မိကိုဂုံသေးရှိအမျိုးသမီးကောင်းတယောက်ဖြစ်စေချင်တဲ့ရည်မှန်းချက်နဲ့ကျွန်တော်ပုံစံတွင်းနေသူကလက်မခံဘူး။ဦးကကလေးဆန်လို့နေ။ဒါတော့ဦးမတက်ကမြင်ပါ။သူသမီးကိုလိုချင်ခဲ့တာ။သမီးရဲ့ခန္ဓာကိုယ်ပြီးတော့သူစိတ်ကြိတ်ပုံစံတွင်းနေတဲ့ဆန္ဒဟာလေ။ဘဘူးစီယာတယောက်ရဲ့တတ်မြင့်မှုစုံနေ။ဆန္ဒမျိုးပါမေ
ตมี้อ่ะตะแม่อยู่ติอยู่เนี่ยไม่เอาปูตมี้อยู่อ่ะไม่เห็นกูยามมาชื่อนี่ตื่นเนี่ยอยู่ป่ะเอ้าเวอันทีตู้จนเราอ่ะอยู่ติอยู่หลูเวอยู่ตึ้งไปท้าเลยสุดแล้วอสวยลั้นวินเนี่ยจောက်สิตัวก็กลางถ้าดูจนเราน้าเลยไม่ล้วยล่ะเกก้าวมีมีกูอ่ะอิ่มมีมีกูไม่เจนน่ะน่ะป่ะ แกตะมี้มีจินัตตาบาเลยเย่ๆผิดไหลดิตะมี้อยู่อยู่ติอยู่โดปုံซันต้วยน่ะแหละไม่จินัตปูชุบเฉยเราแล้วไม่ใส่ปูอ๋อตาเอาไปผิดๆตะมี้เนเน่ไม่คว้ไหนมีแล้วเป็นนี่จินเน่มีแล้วไปไอ้เมนเนาะมองนี่จิโลลูกบามีดีตะเนี่ยอ่ะมีอเมนเนี่ยดูๆไอ้แหละมันเนี่ยจะอากาศหลบไปแล้วหอบล่ะ ไอ้ดิซีซั่นอ่ะก้าวสูงมั้ยแม่ตะมี้อ่ะเส้นไม่ก้าวเนี่ยดิแกมาแม่เปลี่ยนจะลาขอไล่ขอตู้โชหมอบี้ผ่องหญ้าถลายเลยตะมี้เลี้ยงเงินล้นเนาะตีขามาก๋วยเนาะใช่ป่ะดิฉันตู้บวยมีบ่าวฉันขึ้นมีบ่าวดิ นี่กูเต็งเวอยู่ใต้ไปแค่หมู่พี่ตู้ตะแต่ลง สิมชันบาเสียอูสิมชันบาเสียอูสิมชันบาเสียอูคุณเนี่ยเจ๊สุเลยเปียจนเราลงมาเห็นเทศน์เนี่ยกูไปลงเนาะจ้าบาเลยกูมา ကျွန်တော်တို့ကမှကိုမန်နဲ့တို့တင်ထူတော်ကြီးတို့ကိုဘယ်လိုကြာခဲ့တာညနေမှာလားမိမနေနေလေးတယောက်ယူပြီးတော့ဒုက္ခတွေကိုခံနေရရင်မိမနေကကိုမမော်တော်တော်လေးကိုမဆိုးဆိုးနဲ့ကြားတာတော့နော်မဆိုးဆိုးတာမဟုတ်ဘူးဆိုးကိုဆိုးနေကျွန်တော်ချစ်မှန်းသိလို့မထင်ရောက်တူရစိတ်နောက်ရဖြစ်အောင်ကြံဖန်ပြီးတော့ဆိုးတယ်ဗျာအဆိုးဆုံးကတော့ဒီနေရာရဲ့ มีป่วยมาอยากชาแกก็นอกก็ตัวตายแล้วตลอดเพชรชื่ออ่ะคลีเดียวกูลูยาต้วยมีดาม้าบีลูกจนเราน้องถ้าไม่อยากจริงจนเราชิมมีดาอูนี่ล่ะแกมีเนี่ยชาไปกูเจาะอ่ากูดูอ่าจริงๆแล้วว่าแกมีเนี่ยชาไปมาใช่มั้ยฮะดาล่ะอ่าสอดเลยนะนี่เราชาแล้วแต่ทําไมไอ้มิสเตอร์เชนคนนี้อ่ะญาติมาเซ็นกูว่าอย่าง นั่นคือไม่จุ๊บเนี่ยชับเลยอ่ะพี่เจ้าเดี๋ยวเอาไปเอาไปได้อ่าจ้องเลยโอ้ยเอ้ยวันไหนวะไม่ล่ะพี่ได้ไม่เสร็จพี่อ่ะมาโมจ่อเลยคุณเอาไปมาแล้วอัตแตงเงินเยอะๆเนี่ยโจซาซုံးมั้ยเฮ้ยเฮ้ยเราวันนั้นเอาโอเคเดี๋ยวเราวันนั้นไปเลย ใช่ไหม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 
Thank you for your time. Bless you, Lord. Thank you very much. I'm very grateful if your wife treat me like him. I'll be very happy in this night. Thank you. Darling.没希望过吗？看见了，气也不怕了没？妈咪嘛，高兴。呀，这个，这个，我到你家了。我到你家了。 อันนี้ก็เมียวเลยเนี่ยจำได้ไหมล่ะคุณพี่ตาผมมาที่ร้านนี้แล้วก็เลยที่มีเยอะวันนั้นจำไหมลูกเอ้ยอันนี้จะพูดว่าที่อะไรมาบ่คุยส่วนเองเมียมีเงินลงที่เอาพี่ลาบีเมียจำไหมอ๋อรีไปเที่ยวมาชี้เย็นด้วยเลยจำไหมกูเย็นนัวแทบปูวิกิวใส่อะไรไหมเย็นนัวเลยใส่ไม่จี้อาบูตามมาบู กูเลยยังนัวรู้มีอยู่ไม่ชอบเชื่อหรอกคือพี่เลยมีไม่ใช่ได้หรือเปล่ามันรู้ด้วยมีไม่เชื่อนะผู้สูงกูอัดเจ้ากูเราทุกปีเลยใช่ไหมมีเขาเนี่ยมาเซนเนี่ยมาจ้ากูยังดูเลยว่ากองบกดีมวยเบี้ยบ้างลาโซอาจารย์มาโซกระบะบัวมาทูจงโซพี่แม่ยังดูเลยเนาะ กูรู้จริงว่ากูมีสติตุลีเจ้าลายกูบอกมากูพี่เราเจ้าสงฆ์กูต้องมาเลยมีเนาะมีที่นี่ยังจะตายกูจะพูดได้ยังไหม
ဒီနေ့ရှင်ဦးမှာဘာမှမပြောဘူးဘာမှမပါဘူးဘာလဲလို့မရဘူးမိရကိုရရဲ့ရှယ်ဟိုလိုဒီအမှုကြီးဒါကြဒီညဘွယ်တော်တော်ကိုခန်းချီချီဒီနေ့ပိုင်ရှင်ကနိုင်ငံသားနဲ့ဖက်ဆက်ကုန်ပြီးတော့ဒီဖက်ဆက်ကုန်ပြီးပိုင်ရှင်တော်တော်များများလာကြရှေးအစီအစဉ်ကြီးဆွေးနွေးကြမယ်ခလေကြမယ်ဟမ်ဒီအဲ့လိုပြောလို့ဘာမှမပါဘူး အဲ့တော့ဒီကိုယ်ချေအောင်လည်းမင်းမင်းကြီးဦးမိုင်ရဲ့အဲ့လိုပွဲလို့နေချင်းဗန်ဒီကမင်းငါးဆိုင်ကိုတုံးနေတာလေနော်ဟေးမင်းကကိုယ်ဇနီးတယောက်နော်ကိုယ်ဇနီးတယောက်အနေနဲ့လမ်းမေးရမော်ရင်ကားကိုထိုင်စားတဲ့အချိန်ကိုခွဲပြုတ်နိုင်ဘူးအရင်တော့ဘယ်လိုပုံစံနဲ့ပဲနေခဲ့နေခဲ့တော့ကောင်းလဲတက်တာမရှိဘူး ကိုယ်တကယ်ဖြစ်စေချင်တာကကိုယ်ဇနီးမိဘလောက်ထိချုံမလှပါလေဘလောက်ကုန်ကြက်တည်ရှိတယ်ဘယ်လိုမိမ့်မပီတာလဲဆိုအာလုံးတိသွားစေချင်တာမင်းရဲ့မင်းအမြင့်တော်တော်ကြောက်တဲ့မင်းကလေးပါလားတလောက်ထိတိုးတင်ပေးနေတာမင်းကခုံချကိုကြိုးစားအမြင့်ကိုကြောက်တဲ့ကလေးတယောက်ကို ဦးမှန်ပဲအတင်းအထမှာတောင်းတဲ့ပို့ခဲ့တာပဲအဲ့ဒီခလေးအမြင့်ဘွားမရှိမလားကြတော့ခဲ့ရင်ဦးမှန်အဲ့ဒီခလေးကိုအပြစ်တင်မလားတောင်းတင်မိတယ်ဦးမှန်ရဲ့လက်တွေကိုရိုက်ချိုးကျင်လာအောင်နောက်ထပ်ရမလားအမြင့်ကဘယ်တော့မှကြမှာမဟုတ်ဘူးမဖြစ်လို့တည်တာမိကအမြင့်ကိုမှမရောက်သေးတာ เอามาเว้ยนี่กูดุขะอมูๆเป้ไตขาชาเก๋บ่อเสร็จคล้วยเก๋บ่บ่ลောက်ที่ญาเลยกูบ่มันตะคามาไม่จုံรู้เนี่ยหน่ามันเงยบ่อ้อมจ๋าบ่รู้ตลอดเมี้ยๆกูเป้แห่เมิงกูนากันแก่จ๋า มีเนี่ยปัดเต็ดๆเฉยๆสักไม่อยากรู้ได้ด้วยชมยาเลยนี่เนี่ยปัดเต็ดบีอู้หมั่นหนองได้ยัดตัดละได้ด้วยมีวันต่อไปเนาะสอบเยอะกระทะไปบ้านเว่ยบ้านเว่ยชิงจอดได้แล้วว่าไอ้พวกนั้นเนี่ยเมียนยวยแล้วล่ะครับแม่ครับแม่ครับครับครับ ကျွန်တော်ချက်နေတယ်အနက်ကိုစကားနဲ့ဒီကအမိကိုကြောက်တယ်ဒီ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 ထားမယ်နော်မိပိုင်ချင်မှာအခုရင်သူလေးရှိတယ်မမေ့နဲ့ချော်မလဲစေနဲ့ဒါပြီးရင်ဇွန်နဲ့ခင်လည်းကိုရှော့ဒါတိချာကြာတဲ့နာနာ ပန်းလေးရပြိုးခိုင်းထားတဲ့နင်းစီပြိုးရင်းထဲကပန်းလေးတစ်ခွင့်ပါကျွန်တော်တရုတ်တရဆောက်ချောက်ထားပါခြေစူးတင်တယ်ကိုလည်းခြေစူးတင်ခြေစူးကဘာလေးပြန်ဟဲ့ပန်းလေးကနှားလိုက်တာကျမအောင်ဟာမင်းကလေးဟောပါမင်းကလေးပန်းကအုံးမ ကိုအခုလိုမတော်တဆဖြစ်ရတာမင်းစိတ်မကောင်းပါဘူးဒီကောင်းမှာပါနော်ရှင်နေ ကိုအတင်းလို့ကဒီဖက်နဲ့ထိုးပေါက်နင်းပစ်ချင်တယ်ဆိုတာကိုအကျွေးမှာယုံမိရဲ့မင်းလေးကိုဘလောက်အောက်ကျခံပြီးချစ်တယ်ဆိုတာ
这得叫吧，我。这个是你的秘密啊！这个我接地气的，没有这么一把回事啊。Congratulations, Kuma. Thank you. 我们干嘛的呀？得哪了呗呢？你，这我得哪来？六七九来着，我搞晕了。请有备，准备来吧。哦，他家罗嘛，地方没有靠拉人那跑的啊。我跟妈说，咱老乡没有呀，你路那不接管他呢？你要哪来吧？哎，见到记者了吧，姑妈耶？困了吧？见到张妈。你说你阿大路，你那孙子太难了，我工地靠背。Yeah.